ଆଜି ଆଜ୍ଞା ଆମର୍ ନୂଆ ଭିଡିଓଟେ ନେଇକି ଆସିଛୁଁ, ଯେନ୍ଟା କି ଅଷ୍ଟପହରି ନିମନ୍ତ୍ରଣ କାର୍ଡ ଛାପବାକେ ଯାଉଛୁଁ। ଆପଣଙ୍କୁ ଦେଖାମା ଆମର୍ ସ୍ପିଡ୍ ପ୍ରିଣ୍ଟର, ଯେନ୍ଟା କି ଜେରକ୍ସ 7545ରେ କେନ୍ତା ସ୍ପିଡ୍ ପ୍ରିଣ୍ଟ ହେସି, ସେଥିରେ ଆପଣଙ୍କୁ ଦେଖାମା। ପୁରା 1 ମିନିଟ୍ରେ 45 କପି ପ୍ରିଣ୍ଟ ହେବା ଆଜ୍ଞା। ଇଟା କମ୍ପ୍ୟୁଟରରେ DTP ଦେଖଉଛୁଁ, ଇଟା ପେନ୍ ଡ୍ରାଇଭ୍ରେ ନେମା ଆଜ୍ଞା। ପେନ୍ ଡ୍ରାଇଭ୍ ଖୋଲୁଛେଁ, ଏନେ ପେନ୍ ଡ୍ରାଇଭ୍ ଲାଗିଛେ। ପେନ୍ ଡ୍ରାଇଭ୍ ଖୋଲଲା ପରେ ଦେଖୁଛନ୍ କି ନି, ଇଟା ଆମର୍ ଭିତରେ ଯେନ୍ଟା ମସିନ୍ ରଖିଛୁଁ, ଜେରକ୍ସ ମସିନ୍, ଆମର୍ 7545ରେ ପେନ୍ ଡ୍ରାଇଭ୍ଟାକୁ ଇନସର୍ଟ କରିଦେମା। ଆମର୍ ମସିନ୍ରେ ଦେଖାବା ଆଜ୍ଞା, ଇଛନ୍ ଶୋ କରବା, ଦେଖୁନ୍। ପ୍ରିଣ୍ଟ ଫର୍ USBରେ କ୍ଲିକ୍ କର୍ମା। ତାପରେ ଇଟା ଗୁଟେ ଅପସନ୍ ଆସୁଛେ, ଇଟା ଡିଫଲ୍ଟ ଆସୁଛେ ଆଜ୍ଞା, ଇଟା କ୍ଲୋଜ୍ କରିଦେମା। ଇଟା ଟିକେ ସ୍କ୍ରଲ୍ କର୍ମା ଆଜ୍ଞା, ଦେଖୁନ୍ ଆପଣ। ସ୍କ୍ରଲ୍ କରା ପରେ ଆମର୍ ପେନ୍ ଡ୍ରାଇଭ୍ରେ ନାଁ ଶୋ କରୁଛେ ଆଜ୍ଞା, କୁର୍ଲୁଭଟା କାର୍ଡ 5x7। ଆମେ ମସିନ୍ରେ ଇଟା ସେଟିଂ କର୍ମା 5x7ରେ, ତାପରେ ଇଟାକୁ ପ୍ରିଣ୍ଟ କର୍ମା ଆଜ୍ଞା, ଦେଖୁନ୍। ମସିନ୍ଟା ଟିକେ ଡିଫଲ୍ଟ ଦେଖଉଛେ ଆଜ୍ଞା, ଟିକେ କାଁ କରବେ, କ୍ଷମା କରବେ। ଆମେ ଆପଣଙ୍କୁ ଦେଖଉଛୁଁ, ଲାଇଭ୍ ଦେଖଉଛୁଁ ସାର୍। ହୋମ୍ ପେଜ୍ରେ ଯିମା, ଆର୍ ପାରେ ଇଟା ଡିଫଲ୍ଟଟା ଦେଖଉଛେ, ଟିକେ କ୍ଲୋଜ୍ କରିଦେମା। ତାର୍ ପ୍ରିଣ୍ଟ ଫର୍ USB ଯିମା। ମସିନ୍ରେ ପେପର୍ ଲଗାମା ଆଜ୍ଞା, ଦେଖୁନ୍, ପେପର୍ଟା ଉଲ୍ଟିଆ ଲଗାଯାଏ ମସିନ୍ରେ। ଦେଖୁନ୍ ଆଜ୍ଞା, ଯେନ୍ଟା ପ୍ରିଣ୍ଟ ହେବା, ତାର୍ ଡିଜାଇନଟା ଉଲ୍ଟିଆ କରି କରି ଲଗାମା, ଦେଖୁନ୍ ଆଜ୍ଞା, 5x7ର। ତାପରେ ମସିନ୍ରେ ଅଟୋମେଟିକ୍ ସେନ୍ସର୍ରେ ଶୋ କରବା। ଦେଖୁନ୍ ଆଜ୍ଞା, ଶୋ କରୁଛେ, ଏଇଟା କନଫର୍ମ କର୍ମା। କନଫର୍ମ କଲା ପରେ ଅଟୋମେଟିକ୍ ମସିନ୍ରେ ପ୍ରିଣ୍ଟ ହେବା। ଦେଖୁନ୍, କେନ୍ତା ସ୍ପିଡ୍ରେ ପ୍ରିଣ୍ଟ ହେସି ଆପଣ ଦେଖୁନ୍ ଆଜ୍ଞା। ଦେଖୁନ୍, କାର୍ଡ କେନ୍ତା ଘିଚୁଛେ ଆଜ୍ଞା, ଦେଖୁନ୍। ତାପରେ କେନ୍ତା ବାହାରୁଛେ ଆପଣ ଦେଖୁନ୍ ଆଜ୍ଞା, କାର୍ଡ କେତେ ଫାଷ୍ଟରେ ବାହାରୁଛେ ଯେ। ଆପଣକେ ଜବ୍ ଷ୍ଟାଟସ୍ରେ ଦେଖେଇ ଦଉଛେ ଆମର୍ ସିଷ୍ଟମ୍ରେ। ଏଟା କ୍ଲୋଜ୍ କରିଦେମା। ଜବ୍ ଷ୍ଟାଟସ୍ ଆସ୍ଲା ପରେ ପ୍ରିଣ୍ଟିଂକେ ଯିମା, ଜବ୍ ପ୍ରୋଗ୍ରେସ୍କେ ଯିମା। ଆପଣ ଦେଖୁନ୍ ଆଜ୍ଞା, ଏନେ କେତେ ସ୍ପିଡ୍ ପ୍ରିଣ୍ଟ ହଉଛେ। ମାତ୍ର 99ଟା କାର୍ଡ ପ୍ରିଣ୍ଟ କରବାର୍ ଲାଗି ଦେଇଛେଁ, ସେଣ୍ଡ କରିଛେଁ। 17, 18, ଦେଖୁନ୍ ଆପଣ କେତେ ସ୍ପିଡ୍ରେ ପ୍ରିଣ୍ଟ ହଉଛେ ଆଜ୍ଞା, ଦେଖୁନ୍। ଏ ମସିନ୍ଟା ଗଲା ବର୍ଷ ଅଣା ହେଇଥିଲା ଆଜ୍ଞା। ଆପଣ ବି ଯଦି ଆନବାକେ ଚାହୁଁଛନ୍ ବୋଇଲେ ରାଉରକେଲାରୁ ଆଣି ପାରବେ, ରାୟପୁରରେ ବି ମିଲି ପାରୁଛେ ଆଜ୍ଞା। ତାର୍ କଷ୍ଟ୍ଟା ଟିକେ ଜ୍ୟାଦା ଖର୍ଚ୍ଚା ହଉଛେ ଆଜ୍ଞା। ଦେଖୁନ୍, ଆପଣ ଇଟା ନି ଭାବୁନ୍ ଯେ ଆଜ୍ଞା ସ୍ପିଡ୍ ବାହାରୁଛେ ବୋଲିକରି, ତାର୍ ଖର୍ଚ୍ଚା ବି ସ୍ପିଡ୍ ଅଛେ ନା ଆଜ୍ଞା, ସେଥିର୍ଲାଗି ତ ସ୍ପିଡ୍ ବାହାରୁଛେ। ଦେଖୁନ୍ ଆଜ୍ଞା, ଇଟା ପେପର୍ ସରିଗଲା ବୋଲିକରି ଆଉ ପେପର୍ ଲଗାମା। ଦେଖୁନ୍ ଆଜ୍ଞା, ପେପର୍ ଲଗାଲା ପରେ ଆଉ କନଫର୍ମ ବଟନ୍ ଦବାକେ ପଡ଼ବା ଆଜ୍ଞା। ଦେଖୁନ୍। ଧନ୍ୟବାଦ ଆଜ୍ଞା, ଏତ୍କି ଏକା ଦେଖାମା, ଆର୍ ନେକ୍ସଟ ଭିଡିଓରେ ଦେଖମା ଆଜ୍ଞା।